ܫܠܡܐ ܠܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܝܢܐ ܘܫܠܡܐ ܡܢ ܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ. ܕܐܟܝ ܒܝܕܥܝܐ ܝܬܘܢ، ܓܘ ܡܬܚܐ ܕܐܢܝ ܬܪܝ ܫܢ̈ܐ ܐܚܢܢ ܡܘܢܬܝ ܠܢ ܡܫܟܚܚ ܗܘܐ ܚܕܟܡܐ ܦܪ̈ܨܘܦܐ ܒܢܝ̈ ܐܘܡܬܢ ܩܕ ܚܙܡܢܝܗܝ ܗܘܝܐ ܝܢܐ ܛܥܘܝܐ ܒܬܪܝܗܝ، ܩܕ ܗܘܝܐ ܝܢܐ ܬܘܠܩܐ ܐܘܕܠܐ ܓܘ ܫܢ̈ܐ ܕܥܒܝܪܐ ܝܢܐ. ܘܐܕܝܘܡ ܡܢܕܪܫ ܒܬ ܓܪܒܚ، ܒܬ ܟܠܫܚ ܡܫܟܚܚ ܠܗܘܢ ܚܙܡܢ̈ܐ ܕܚܕܐ ܡܝܩܪܬܐ ܩܕ ܝܠܗ ܓܘ ܐܬܪܐ ܕܐܘܟܪܝܢܐ. ܚܕܟܡܐ ܝܪ̈ܚܐ ܩܕܡ ܗܕܝܐ ܟܬܒ ܠܗ ܩܬܢ ܩܕ ܐܝܬܠܗ ܚܙܡܢ̈ܐ ܩܕ ܬܘܠܩܐ ܝܢܐ ܐܘܕܠܐ، ܘܒܥܝܐ ܝܠܗ ܝܕܥܐ ܐܝܟܐ ܝܢܐ ܘܡܫܟܚܐ ܠܗܘܢ. ܘܐܕܝܘܡ ܒܬ ܗܡܙܡܚ ܥܡ ܕܐܗܐ ܡܝܩܪܬܐ، ܫܡܗ ܝܠܗ ܬܡܪܐ ܝܘܚܢܝܒܐ، ܥܡܪܢܬܐ ܕܐܬܪܐ ܕܐܘܟܪܝܢܐ ܝܠܗ. ܐܕܝܐ ܡܢ ܩܕܡܝܬܐ ܕܪܚ ܫܠܡܐ ܥܠܘܗ، ܘܡܢ ܒܬܪ ܗܕܐ ܝܗܒܚ ܠܗܘܢ ܒܘܩܪ̈ܢ ܘܝܕܥܚ ܡܘܕܝ ܚܙܡܢ̈ܐ ܒܥܝܐ ܡܫܟܚܐ ܠܗܘܢ، ܘܒܠܟܐ ܕܡܨܚ ܒܕܐܗܐ ܚܘܪܙܐ ܕܝܢ ܗܝܪܚ ܩܬܘܗ. ܫܠܡܐ ܠܘܟܘܢ ܡܝܩܪܬܐ ܬܡܪܐ. ܪܒܐ ܒܚܕܝܐ ܝܘܚ ܩܕ ܐܕܝܘܡ ܗܡܙܘܡܐ ܝܘܚ ܥܡܘܟܘܢ. ܫܠܡܐ ܠܟܝ ܙܢܐ ܓܢ، ܪܒܐ ܚܕܝܬܢ ܐܕܝܘܡ ܩܕ ܝܕܥ ܠܝ ܩܕ ܐܬܢ ܗܕܟܐ ܫܘܠܢ ܥܒܕܬ ܘܪܒܐ ܚܕܝ ܠܝ. ܫܠܡܐ ܩܐ ܟܠ ܣܘܪ̈ܝܐ ܕܕܘܢܝܐ، ܟܠ ܚܙܡܢ̈ܐ، ܒܢܝ̈ ܡܬܝ، ܒܢܝ̈ ܛܘܡܬܝ، ܒܢܝ̈ ܟܠ ܕܘܫܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܡܝܩܪܬܐ ܬܡܪܐ، ܡܢ ܩܕܡܝܬܐ، ܡܕܥܝ ܠܗ ܓܢܟܝ، ܐܢܬ ܡܢܝ ܝܘܬ، ܒܪܬܐ ܕܡܢܝ ܝܘܬ، ܡܐܝܟܐ ܝܘܬ، ܡܢ ܩܕܡ ܩܕ ܐܬܝܬܘܢ ܥܠ ܐܬܪܐ ܕܐܘܟܪܝܢܐ ܡܐܝܟܐ ܦܘܠܝܛܐ ܝܬܘܢ، ܚܕܟܐ ܡܕܥܝ ܠܗ ܬܫܥܝܬܐ ܕܒܝܬܘܬܐ ܕܝܘܟܘܢ. ܐܢܐ ܓܢܝ ܝܘܚܢܝܒܐ ܬܡܪܐ ܓܝܘܪܓܝܒܢܐ، ܫܡ ܒܒܝ ܝܘܚܢܝܒ ܓܝܘܪܓܝ ܝܠܪܝܘܢܘܝܟ. ܓܢܢ ܒܚܝܐ ܝܘܚ ܡܢ ܓܘ ܡܠܟܘܬܐ ܕܐܪܡܢܝܐ، ܓܘ ܘܝܪܚܢܝ ܕܒܝܢ. ܫܢܬܐ ܕ95 ܐܬܝܐ ܝܘܚ ܠܐܟܐ ܥܠ ܐܘܟܪܝܢܐ. ܒܚܝܐ ܝܘܚ ܐܚܪܢܐ ܟܠ ܚܬܘ̈ܬܝ، ܓܢܢ ܟܠܢ ܠܐܟܐ ܝܘܚ. ܓܘ ܡܬܐ ܦܝܫܐ ܝܠܗ ܓܘ ܐܪܡܢܝܐ ܦܦܝ 86 ܫܢ̈ܐ ܐܢܫܐ، ܗܠ ܐܕܝܘܡ ܝܘܡܐ ܗܝܒܝ ܐܝܬ ܗܘܐ ܠܗ ܩܕ ܐܚܘܢܗ ܝܠ̈ܐ ܕܐܚܘܢܘ̈ܬܗ ܚܙܝ ܗܘܐ ܠܗܘܢ. ܐܝܢܐ ܩܕ ܐܚܘܢܗ ܡܝܬ ܠܗ ܙܐ، ܗܘܣܗ ܥܠ ܝܠ̈ܐ ܕܐܚܘܢܘ̈ܬܗ ܗܘܐ. ܓܢܗ ܐܚܘܢܘ̈ܬܐ، ܐܫܬܐ ܐܚܘܢܘ̈ܬܐ ܝܢܐ، ܬܪܝ ܚܬܘ̈ܬܐ ܐܝܬ ܗܘܐ ܠܗ. ܟܠܗ ܡܝܬܐ ܝܢܐ، ܦܝܫܐ ܝܢܐ ܬܪܝ ܐܚܘܢܘ̈ܬܐ، ܚܕ ܡܢܗ ܦܦܝ، ܚܕ ܡܢܗ ܕܐ ܡܡܘܢܝ ܓܘ ܟܪܣܢܕܪ ܒܚܝܐ ܝܠܗ، ܝܘܚܢܝܒ ܟܘܠܝܐ، ܦܝܫܐ ܝܢܐ ܐܢܝ ܬܪܝ. ܟܠ ܚܝܗܝ ܕܐܟܝ ܗܘܣܐ ܐܝܬ ܗܘܐ ܠܗ، ܚܙܝ ܗܘܐ ܠܗ، ܗܝܒܝ ܐܝܬ ܗܘܐ ܠܗ ܩܐ ܚܙܝܐ. ܢܘ ܗܕܟܐ ܕܐ ܠܐ ܩܒܠ ܠܗ. ܗܕܟܐ ܕܐ ܡܡܘܢܝ ܡܢ ܐܝܪܢ ܗܪ ܒܥܝܐ ܗܘܐ ܐܬܝ ܗܘܐ، ܠܐ ܝܗܘܐ ܒܩܒܠܐ ܟܣ ܕܐܘܢ ܕܐ. ܟܘܢ ܡܘܕܝ ܐܘܢ ܫܡܗ ܦܡܝܠܝܗ ܡܘܚܠܦ ܗܘܐ. ܐܘܢ ܫܢܬܐ ܕ29 ܒܪܫܐ ܝܠܗ ܡܢ ܐܪܡܢܝܐ ܥܒܪܐ ܡܢ ܓܘ ܢܗܪܐ ܐܪܟܣ، ܥܒܪܐ ܠܕܗܝ ܦܬܐ ܕܐܝܪܢ. ܬܡܐ ܫܡܗ ܦܡܝܠܝܗ ܡܚܠܘܦ ܝܠܗ. ܝܘܚܢܝܒ ܘܠܢܬܝܢ ܝܠܪܝܘܢܘܝܟ، ܗܘܐ ܠܗ ܓܝܘܪܓܝܣ ܡܘܫܝ ܐܓܐ. ܬܡܐ ܒܓܒܪܐ ܝܠܗ، ܫܡ ܒܟܬܗ ܗܘܐ ܠܗ ܣܝܪܢܘܫ. ܗܘܐ ܠܗ ܫܒܥܐ ܕܢ ܒܢܘܢ̈ܐ، ܚܕ ܕܢܐ ܒܪܬܐ. ܫܡܐ ܕܒܪܘܢܗ ܗܘ ܓܘܪܐ ܐܢܕܪܝ ܝܠܗ، ܩܕ ܓܢܗ، ܗܘ ܕܒܪܘܢܗ ܬܪܝ ܐܠܟܣܝ ܝܠܗ. ܐܠܟܣܝ ܓܢܗ ܟܬܝܒܐ ܡܡܘܢܝ ܕܝ ܡܟܚܠ ܓܘ ܐܡܪܝܟܐ، ܗܝ ܥܕܢܬܐ ܩܕ ܐܘܢ ܩܐ ܕܝܝ ܟܬܒܐ، ܒܟܬܒܐ ܕܝ ܒܪܘܢܗ ܐܠܟܣܝ ܡܟܚܠ ܓܘ ܐܡܪܝܟܐ، ܓܘ ܡܕܝܢܬܐ ܕܬܟܣܣ. ܗܘ ܒܪܘܢܗ ܐܚܪܢܐ ܫܡܗ ܚܕ ܡܢܗ ܐܫܘܪ ܝܠܗ، ܣܪܓܘܢ ܣܢܚܪܝܒ، ܣܪܓܘܢ ܒܚܝܐ ܝܠܗ ܓܘ ܕܢܝܐ. ܣܢܚܪܝܒ ܒܝܠ، ܫܡܐ ܒܪܬܗ ܕܐ ܐܪܒܝܠ. ܫܒܥܐ ܒܢܘܢ̈ܐ ܐܝܬ ܠܗ، ܚܕ ܕܢܐ ܒܪܬܐ. ܫܢܬܐ ܕ، ܚܕܐ ܓܗܐ ܕܐ ܡܕܟܪ ܦܡܝܠܝܐ. ܫܡܐ ܕܡܡܘܢܝ ܓܝܘܪܓܝܣ ܡܘܫܝ ܐܓܐ. ܐܚܪܢܐ ܠܐ ܝܘܢ ܒܝܕܥܝܐ، ܐܘܢ ܥܕܢܐ ܒܟܬܒܐ ܓܝܘܪܓܝܣ ܡܘܫܝ ܐܓܐ. ܫܢܬܐ ܕ83، ܚܕ ܕܢܐ ܟܬܒܐ ܩܘܒܠܬܐ ܝܘܢ ܕܝܢ ܗܕܝܐ открытка ܫܘܕܪܐ ܡܢ ܗܢܐ ܩܐ ܝܘܡܐ ܕܪܫܝܬܐ، ܕܪܫܝܬܢܝ ܒܘܪܟܘܠܗ، открытка، ܫܢܬܐ ܕܫܘܕܪܘܠܗ ܫܢܬܐ ܕ81. 81 ܡܐܝܟܐ، ܡܢ ܐܡܪܝܟܐ؟ 83، ܠܐ، ܐܘܢ ܓܘ ܐܝܪܢ ܝܗܘܐ، ܗܝ ܥܕܢܬܐ ܐܢܝ ܓܘ ܐܝܪܢ ܒܚܝܐ ܝܢܐ. ܫܢܬܐ ܕ81، ܐܠܗ ܝܠܗ، ܟܠܝܬܐ ܕܐܟܝ، ܐܝ ܐܗܐ. ܐܗܐ ܡܡܘܢܝ ܫܘܕܪܘܠܗ ܩܬܝ، ܗܝ ܥܕܢܬܐ ܕܐܘܢ ܚܕ ܕܢܐ ܒܟܬܐ ܐܝܬ ܗܘܐ ܠܗ ܚܕ، ܠܐ ܝܗܘܐ ܓܒܝܪܐ، ܓܒܝܪܐ ܗܝ ܥܕܢܬܐ ܓܘ ܐܪܡܢܝܐ ܕܝ ܒܚܝܐ ܗܘܐ، ܫܡܐ ܒܟܬܗ ܬܬܝܢܐ ܗܘܐ، ܬܬܝܢܐ ܓܝܘܪܓܝܙܘܒܐ ܗܘܐ. Ну, Татьяна постоянно ܩܬܘ ܗܡܫܐ ܟܬܒܐ ܒܟܬܒܐ ܒܪܫܐ ܗܘܐ ܥܠ ܡܕܝܢܬܐ، ܐܘܒܝܪ ܠܐ ܒܠܘ ܒܝܗܒܐ ܒܟܠ ܚܕ ܚܝܠܐ ܡܚܝܒܐ ܕܝܡܝܗܒܠ. Ну، ܠܐ ܝܗܘܐ ܒܩܒܠܐ، ܗܝ ܥܕܢܬܐ ܚܕܟܐ ܓܘܪܐ ܚܪܬܐ ܗܘܐ، ܟܬܘܢ ܝܗܘܐ. ܗܡܕܐ ܦܡܝܠ ܘܡܕܝܢܬܐ ܠܐ ܝܗܘܐ ܒܕܒܩܐ، ܩܕ ܐܡܨܐ ܗܘܐ ܡܝܗܒܐ. ܕܐܟܝ ܗܘܝ ܠܗ ܥܠ ܐܝܪܢ؟ ܐܘܢ ܥܕܢܐ ܫܢܬܐ ܕ29 ܒܝܕܥܝܐ ܝܘܬ ܡܘܕܝ ܥܕܢܐ ܗܘܐ، ܥܕܢܬܐ ܟܘܠܐ، ܡܘܕܝ ܝܥܢܝ. ܕܫܡܢ̈ܐ ܕܐܬܪܐ ܟܠܗ ܚܫܒܘܢܐ ܝܗܘܐ. ܐܘܢ ܕܐ ܓܢܘ пограничник ܗܘܝܐ ܝܠܗ ܓܘ ܬܦܠܝܣ، ܩܪܝ ܗܘܐ ܪܒܐ ܓܪܡܬܢܝ ܐܢܫܐ ܗܘܐ. ܪܒܐ ܩܪܝܢܐ ܝܠܝܦܐ ܐܢܫܐ ܗܘܝܐ ܝܠܗ. ܝܠܝܦܐ ܗܠ ܐܕܝܐ ܕܐ ܐܘܢ ܗܠ ܕܐ ܡܘܬܘ ܕܐ ܠܫܢܐ ܕܐܘܪܣܢܐ ܒܟܬܒܐ ܪܒܐ ܬܡܙ ܠܫܢܐ ܘܐܝܬܚܐ ܓܪܡܬܢܝ ܐܚܪܢܐ ܦܐܫ ܟܠ ܗܢܘ ܐܝܬܚܐ ܟܬܝܒܐ ܝܠܗ ܠܫܢܐ ܕܐܘܪܣܢܐ. ܐܘܢ ܗܡܫܐ ܒܟܬܒܐ ܕܝܣܘܪܐ ܕܐܘܢ ܠܐ ܝܗܘܐ ܒܝܕܥܝܐ ܠܫܢܐ ܕܐܘܪܣܢܐ ܟܬܝܒܬܐ، ܐܚܢܢ ܕܐ ܠܐ ܝܘܚ ܗܘܐ ܒܝܕܥܝܐ ܠܫܢܐ ܣܘܪܝ، ܠܐ ܕܐ ܠܫܢܐ ܦܪܣܝܐ ܕܟܬܒܚ ܩܬܘ. ܟܢ ܡܘܕܝ ܐܘܢ ܓܢܘ ܩܬܢ ܒܟܬܒܐ. ܚܪܬܐ ܕܐ ܒܟܬܘ ܩܕ ܗܝ ܥܕܢܬܐ ܟܬܒ ܠܗ ܦܪܩ ܠܗ ܥܕܢܐ ܕܡܘܬܘ ܩܬܝ ܐܡܝܪܗ ܒܪܬܝ ܐܢܐ ܒܡܝܬܢܐ ܡܡܘܢܟܝ ܡܢܘܢ ܣܘܪܘ ܒܩܛܝܢܝ. ܐܢܐ ܕܐ ܗܡܙܡܢ ܝܘܒܠܝ ܐܡܝܪܝ ܠܐ ܒܓ ܡܡܘ. ܐܢܐ ܐܗܐ ܫܘܠܐ ܡܢ ܓܒܐ ܕܝܟܝ ܕܥܒܕܢ. ܚܝܠܐ ܗܘܝܢ ܡܘܫܟܚܬܐ ܡܫܟܚܢܝ. Ну، ܚܕܟܐ ܐܢܐ ܒܚܝܢ ܓܘ ܐܒܘܒܝܢ. ܕܝ ܒܚܝܢ ܓܘ ܐܒܘܒܝܢ. ܐܒܘܒܝܢ ܐܪܡܢܝܐ، ܗܐ. ܐܪܡܢܝܐ، ܓܘ ܐܪܡܢܝܐ، ܓܘ ܡܕܝܢܬܐ ܕܐܒܘܒܝܢ. ܬܡܐ ܒܚܝܢ ܗܘܐ. ܚܕ ܐܢܫܐ ܣܘܪܝܬܐ ܕܐܝܪܢ، ܫܡܗ ܓܘܕܬ ܝܗܘܐ. ܐܢܝ ܓܘܪܘ ܐܪܡܢܝܐ ܝܗܘܐ. ܐܬܝܐ ܗܘܐ ܥܠ ܡܠܟܘܬܐ ܕܐܪܡܢܝܐ، ܕܐܟ ܐܪܡܢܝܐ. ܐܝܬܪ ܐܢܐ ܡܢ ܕܐܗܐ ܒܟܬܐ ܓܘܕܬ ܪܒܐ ܩܘܪܒܢ ܗܘܐ. ܐܢܐ ܐܬܐ ܠܗ ܓܘ ܡܬܐ ܩܐ ܡܪܝܙ ܒܝܬܝܢܝ، ܩܐ ܦܦܝ ܗܡܙܡܢ ܝܘܒܠܗ. ܐܡܝܪܗ ܢܣܢ ܗܪ ܚܫ ܠܝ ܗܢ ܥܠ ܐܝܪܢ، ну، ܟܣ ܐܚܘܢܘ̈ܬܘ ܕܚܙܐ ܗܘܐ ܠܗ، ܐܢܐ ܐܣܒ ܡܫܟܚܢܝ. Ну، ܗܝ ܥܕܢܬܐ ܘܙܐ ܡܡܘܢܝ ܡܝܬܐ ܗܘܐ، ܝܠܐ ܕܡܡܘܢܝ ܗܘܐ ܗܢ ܡܢܝ ܗܘܐ ܕܐ. ܐܝ ܥܕܢܐ ܩܕ ܚܫ ܠܗ ܥܠ ܐܝܪܢ، ܬܡܐ ܚܫܬ ܗܘܐ ܚܕܪܬ ܗܘܐ ܒܪܝܐ ܡܘܫܟܚܬܐ ܗܘܐ. ܐܗܐ ܒܪܘܢܝ ܐܚܘܢ ܒܪ ܡܡܘܢܝ ܐܫܘܪ ܡܘܫܟܚܬܘ ܗܘܐ. ܐܫܘܪ ܐܓܐ ܡܘܫܟܚܬܘ ܗܘܐ. ܐܝܬܪ ܐܘܢ ܡܢܘ ܟܬܒܐ ܟܬܝܒܐ، ܫܟܠܐ ܫܘܕܪܐ ܗܘܐ، ܐܕܪܣ ܝܗܒܐ ܗܘܐ. ܗܕܟܐ ܕܐܟܝ ܝܢܐ ܫܘܪܐ ܠܢ ܩܬܘ ܟܬܒܐ ܟܬܒܐ. ܐܢܐ ܒܟܬܒܐ ܠܫܢܐ ܕܐܪܡܢܝܐ، ܗܝ ܒܟܬܐ ܒܪܘܢܘ ܠܫܢܐ ܦܪܣܝܐ ܒܟܬܒܐ، ܩܬܝ ܚܪܬܐ ܒܐܬܝܐ ܗܘܐ ܡܚܠܘܦܐ ܗܘܐ ܠܠܫܢܐ ܕܣܘܪܝ ܡܦܪܡܘܝܐ ܗܘܐ ܡܘܕܝ ܟܬܝܒܢܐ ܓܘ ܕܐܗܐ ܟܬܒܐ. ܐܝ ܗܕܟܐ ܚܕ ܝܘܡܐ ܕܐܟܝ ܝܢܐ ܒܢܝܬܐ ܕܐܒܘܒܝܢ ܐܚܪܢܐ ܚܕ ܐܢܫܐ ܐܪܡܢܝܐ، ܐܚܪܢܐ ܚܫ ܠܝ ܒܝܬܘ ܕܪܫ ܗܘܐ ܐܠ ܬܡܐ ܐܚܪܢܐ. ܐܢܐ ܕܐܟܝ ܒܚܕ ܚܫ ܠܝ، просто ܗܕܟܐ ܚܫ ܠܢ ܒܫܘܠܐ، ܚܙܐ ܠܝ ܐܢܫܐ ܕܝ ܒܪܫ ܗܘܐ ܬܡܐ. ܐܡܝܪܝ ܩܬܘ، ܬܙܐ ܕܝܐ ܡܡܘܬܝ ܡܫܟܚܬܐ. ܐܡܝܪܗ ܗܝ، ܐܡܝܪܗ ܓܢܐ ܚܫ ܠܝ ܐܣܐ ܡܫܟܚܢܝ. ܗܕܟܐ ܕܐܟܝ ܝܫܒܐ ܐܢܫܐ ܬܡܐ ܡܘܫܟܚܢܐ. ܕܘܠܗ ܠܐܟܐ ܡܢܘ ܫܟܠܐ ܡܘܡܚܝܢܐ. ܡܢ ܕܐܗܐ ܐܢܫܐ ܒܚܙܝܐ ܝܘܬ ܫܟܠܐ. ܒܚܙܝܐ ܝܢܐ ܫܟܠܐ ܥܒܕܝܬܘܢ ܠܗܘܢ ܟܘܦܝܐ ܫܕܪܝܬܘܢ ܠܗܘܢ ܩܬܢ. ܟܘܦܝܐ ܓܘ ܟܡܦܝܘܬܪ ܓܢܐ ܘܙܐ ܟܘܦܝܐ ܓܘ ܟܡܦܝܘܬܪ ܫܘܕܪܢܐ ܬܡܐ ܒܦܟܪܬܐ. ܦܟܪܬܐ، ܗܝ ܫܟܠܐ ܐܝܬܢ. ܐܢܝ ܫܟܠܐ ܐܢܝ ܡܘܡܚܝܢܐ ܡܢ ܕܗܘ ܐܢܫܐ، ܘܗܢܐ ܩܬܝ ܟܬܝܒܐ ܟܬܒܐ، ܩܬ ܚܬܝ ܐܬܢ ܐܚܪܢܐ ܟܬܒܐ ܠܐ ܟܬܒ، ܟܢ ܡܘܕܝ ܐܚܢܢ ܒܚܠܦܚ ܓܘ ܐܡܪܝܟܐ. ܬܙܝܢܐ، ܬܙܚ ܐܡܪܝܟܐ، ܡܢ ܬܡܐ ܐܢܐ ܥܕܢܬܐ ܕܕܘܫܬܢ ܕܘܙ ܥܒܝܕܐ ܠܢ ܦܝܫܠܢ، ܬܡܐ ܩܬܟ ܟܬܒܐ ܒܟܬܒܝܢܐ ܡܘܕܝ ܒܗܡܙܡܚ. Ну ܗܕܟܐ ܕܐ، ну ܐܗܐ последний ܗܢ ܟܬܒܐ ܕܟܬܝܒܘ ܠܗ، ܐܝܬ ܝܘܡܐ ܕܪܫܝܬܐ ܫܘܕܪܘ ܫܢܬܐ 89. ܐܗܐ ܒܪܘܢܐ ܕܡܡܘܢܝ، ܐܫܘܪ ܐܓܐ. ܐܝ ܗܕܟܐ ܕܐ ܐܚܪܢܐ ܟܬܒܐ ܠܐ ܚܫ ܠܗ ܠܐ ܐܬܐ ܠܗ، ܗܕܟܐ ܕܐ ܬܘܠܩ ܠܢ ܥܒܝܕܐ. ܐܝ ܫܢܬܐ ܡܢ ܐܫܩܘܠ، ܪܒܝܐ، ܡܢ ܝܣܘܪ ܩܪܝܢܐ ܕܐܫܩܘܠ، ܚܫ ܠܗ ܥܠ ܐܝܪܢ ܬܡܐ. ܐܝܬܪ ܐܢܐ ܩܬܝ ܐܚܪܢܐ ܟܬܒ ܠܝ ܟܬܒܐ ܝܗܒܠܝ، ну ܬܡܐ ܚܝܫ ܗܘܐ ܚܕܝܪ ܗܘܐ ܡܘܫܟܚ ܗܘܐ ܐܢܫ̈ܐ، ܕܐܡܝܪ ܗܘܐ ܩܬ ܐܢܝ ܡܢ ܕܐܢܝ ܚܕ ܐܢܫܐ ܠܐ ܝܠܗ ܦܝܫܐ، ܟܠ ܚܝܫ ܝܢܐ ܐܡܪܝܟܐ. ܐܝ ܗܕܟܐ ܕܐ ܐܚܪܢܐ ܝܣܘܪܐ ܡܢܝܗܝ ܠܝܬܢ، ܩܪܘ ܗܕܟܐ ܕܐ ܬܘܠܩ ܠܢ ܥܒܝܕܐ. ܐܚܪܢܐ ܐܕܝܐ ܪܒܐ ܒܥܝܢ ܕܡܫܟܚܢܝ ܚܙܚ ܕܐܟܝ ܝܢܐ ܡܘܓܪܢܐ، ܡܘܓܪܐ ܠܐ ܝܢܐ، ну ܐܚܪܢܐ ܝܐ ܡܡܘܬܝ ܝܢܐ، ܡܘܕܝ ܝܢܐ. ܕܡܐ ܠܗ ܚܙܡܢܐ ܝܬܘܢ، ܕܡܐ ܒܓܪܫܐ ܝܠܗ. ܡܝܩܪܬܐ ܬܡܪܐ، ܬܡܐ ܐܕܪܣ ܐܝܬܢ ܟܬܝܒܬܐ ܡܢ ܐܡܪܝܟܐ؟ ܐܕܪܣ ܕܐܝܪܢ ܐܝܬܢ. ܐܕܪܣ ܘܩܬ ܐܝܕܢ ܐܚܪܢܐ ܓܘ ܐܝܪܢ ܐܝ ܐܕܪܣ ܝܠܗ. ܓܘ ܐܝܪܢ ܐܝܟܐ، ܓܘ ܐܘܪܡܝ ܚܝܐ ܝܢܐ؟ ܠܐ، ܓܘ ܐܘܪܡܝܐ ܠܐ ܝܘܢ. ܐܗܐ ܐܕܪܣ ܝܠܗ، ܒܟܬܒܐ ܝܕܥܚ، ܐܝܪܢ، تهران، خیابان اسکندریه، شمالی چارای، فرسات 42، дом ܠܐ ܡܘܠܐ، طبقة 4. فرسات 42. ܬܗܪܢ، ܓܘ ܡܕܝܢܬܐ ܬܗܪܢ ܚܝܐ ܝܢܐ. ܓܘ ܬܗܪܢ ܒܚܝܐ ܝܢܐ، خیابان ܬܡܐ ܗܡܕܢ. ܗܡܕܢ، ܗܐ. ܗܡܕܢ. ܓܘ ܗܡܕܢ ܒܚܝܐ ܝܢܐ. ܐܫܘܪ ܐܓܐ. ܪܒܐ ܨܦܝܝ، ܡܝܩܪܬܐ ܬܡܪܐ، ܐܝܬܠܢ ܗܝܒܝ ܩܕ ܐܕܝܐ ܒܢܝ̈ ܐܘܡܬܐ ܕܝܢ ܪܒܐ ܡܢܝܗܝ ܐܗܐ ܚܘܪܙܐ ܕܝܢ ܒܚܙܝܐ ܝܢܐ، ܘܓܘ ܐܡܪܝܟܐ ܪܒܐ ܡܢ ܒܢܝ̈ ܐܘܡܬܢ ܐܝܬ ܩܕ ܝܢܐ ܡܢ ܐܝܪܢ، ܘܚܕ ܩܐ ܕܗܘ ܐܚܪܢܐ ܝܕܥܝ، ܘܒܠܟܐ ܕܐܕܝܐ ܐܗܐ ܚܘܪܙܐ ܕܝܢ ܒܚܙܝܐ ܝܢܐ، ܘܡܕܥܝ ܩܐ ܕܐܢܝ ܚܙܡܢ̈ܟ ܩܕ ܒܪܬܐ ܕܡܡܘܢܘܟܘܢ ܛܒܘܝܐ ܝܠܗ ܒܬܪܘܟܘܢ. ܐܢܐ ܪܒܐ ܒܚܕܝܢܐ ܩܕ ܡܫܟܚܬܘܢ ܙܢܐ ܓܢ. ܐܢܐ ܬܡܐ ܩܬܝ ܫܟܠܐ ܕܫܘܕܪܬܘܢ، ܫܟܠܝ ܕܫܘܕܪܬܘܢ، ܐܢܝ ܩܕܝ ܒܫܟܠܐ ܕܒܝܬܝܢ. ܐܢܐ ܬܡܐ ܝܕܥܢ ܩܕ ܦܘܪܬܢ ܫܟܠܐ ܒܚܙܬܝ، ܫܟܠܐ ܕܝܕܗ ܐܝܬ ܩܕ ܓܝܠܘܝܬܝ. ܐܢܐ ܩܬܝ ܫܟܠܐ ܓܝܠܘܝܬܝ ܫܘܕܪܬܘܢ ܠܢ ܗܢܐ. ܘܗܕܟܐ ܡܘܬܝܬܘܢ ܩܕ ܐܢܝ ܒܕܗܘ ܫܟܠܐ ܚܙܝ ܠܝ ܘܫܟܠܐ ܓܝܠܘܝܬܝ. ܝܕܥܝ ܠܝ ܩܕ ܐܢܐ ܒܚܕܪܢ ܒܬܪܝܗܝ. ܪܒܐ ܨܦܝܝ. ܪܒܐ ܨܦܝܝ. ܣܦܪܚ ܚܙܚ ܗܠ ܕܐܡ ܥܕܢܐ ܒܬ ܗܘܝ ܠܢ، ܒܠܟܐ ܕܩܘܪܒܐ ܥܕܢܐ ܒܬ ܗܘܝ ܠܢ ܚܕ ܚܒܪܐ ܡܢ ܐܬܪܐ ܕܐܡܪܝܟܐ، ܘܡܚܒܪܢ ܩܐ ܚܕܟܡܐ ܦܪ̈ܨܘܦܐ ܩܕ ܒܝܕܥܝܐ ܝܘܢ ܒܩܪܢ ܡܢ ܕܐܢܝ، ܒܠܟܐ ܕܐܘܦ ܐܢܝ ܝܕܥܝ ܚܕ ܡܘܕܥܢܘܬܐ ܒܘܬ ܕܐܢܝ ܚܙܡܢ̈ܐ ܕܝܘܟܘܢ. ܘܒܣܒܪܐ ܝܘܚ ܩܕ ܩܘܪܒܐ ܥܕܢܐ ܒܬ ܬܦܩܝܬܘܢ ܥܡ ܝܠ̈ܐ ܕܡܡܘܢܘܟܘܢ. ܐܝ ܒܣܡܐ ܓܢܟܝ ܙܢܐ ܓܢ، ܗܪ ܠܐ ܝܘܢ ܗܡܘܢܐ ܗܕܟܐ ܫܘܠܐ ܒܬ ܗܘܝ ܘܣܡܠܐ ܟܠ ܚܝ̈ܐ ܦܦܝ ܡܡܘܢܝ ܟܬܝܒܐ ܝܠܗ، ܟܬܒܐ ܟܬܝܒܐ ܝܠܗ. ܐܝ ܥܕܢܐ ܕܐܢܐ ܩܕ ܟܬܒܐ ܒܟܬܒܢ ܩܬܗ، ܐܝ ܥܕܢܐ ܓܢܝ 20 ܫܢ̈ܐ ܗܘܐ ܟܡܐ ܥܕܢܐ ܦܐܪ، ܬܙܐ ܩܕ ܩܬܗ ܟܬܒܐ ܟܬܒܬܢ. ܐܢܬ ܕܝ ܚܕ ܥܕܢܐ ܐܢܬ ܗܘܝܐ ܝܠܗ ܬܡܪܐ. ܓܝܠ ܓܝܠ ܡܝܬܐ ܝܠܗ ܚܬܝ ܐܚܪܢܐ، ܫܡܐ ܕܐܝ ܡܘܬܒܢܐ ܐܠܕܝ. ܐܝܬ ܥܕܢܐ ܩܕ ܟܬܒܝ ܒܩܪܝܐ ܘܐܚܟܝ ܒܚܕܝܐ ܝܠܗ، ܩܕ ܐܡܪܐ ܐܬܢ ܫܡܐ ܕܚܬܐ ܕܝܝ ܡܘܬܒܢܐ ܐܠܗ ܐܚܪܢܐ. ܐܝ ܥܕܢܐ ܩܕ ܐܡܪܐ ܐܢܐ ܐܬܐ ܠܝ ܡܢ ܐܪܡܢܝܐ ܪܘܦܠܝ ܐܬܐ ܠܝ ܐܡܪܐ، ܦܦܐ ܕܝܟܝ ܟܡܐ ܝܘܡܢ̈ܐ ܗܘܐ. ܬܙܐ ܗܘܝܐ ܗܘܐ ܦܦܝ ܟܡܐ ܝܘܡܢ̈ܐ ܗܘܐ. ܐܡܪܐ ܝܡܝ ܣܝܬܘ ܗܘܐ، ܫܡ ܢܢܘܬܝ ܣܝܬܘ ܗܘܐ. ܣܝܬܘ ܐܡܪܐ ܩܬܝ ܡܘܚܙܐ ܠܗ، ܝܡܝ ܣܝܬܘ ܡܘܚܙܐ ܠܗ، ܐܡܪܐ ܘܐܢܐ ܗܕܟܐ ܫܒܝܩ ܠܝ ܐܬܐ ܠܝ. ܐܚܪܢܐ ܗܕܟܐ ܕܠܝܠ ܚܙܝܐ. ܗܕܟܐ ܢܘ ܟܬܒܐ ܟܬܝܒܐ ܝܢܐ ܥܒܝܕܐ ܚܪܬܐ ܡܢ ܒܬܪ ܟܡܐ ܫܢ̈ܐ، ܟܬܒܐ ܟܬܝܒܐ ܝܢܐ ܕܝܢܐ ܘܙܐ ܩܕ ܡܫܟܚܐ ܓܘ ܐܝܪܢ، ܡܡܘܬܝ ܝܢ ܓܘܪ ܟܬܒܐ ܟܬܝܒܐ ܝܢܐ ܐܚܢܢ ܢܘ ܗܘܝܐ ܟܬܒܐ ܐܚܪܢܐ. ܚܪܬܐ ܕܐܬܝ ܡܡܘܢܝ ܗܕܟܐ ܡܪܝ ܠܗ ܫܢܬܐ ܕ83 ܣܡܐ 84 ܐܘܢ ܡܝܬ ܠܗ ܡܚܕܐ. ܐܫܘܪ ܒܪܘܢܐ ܕܡܡܘܢܝ، ܩܕ ܒܚܕܪܐ ܕܒܬܪܗ، ܟܠ ܫܡܐ ܕܢܦܪܗ ܕܬܢܝܢ ܕܝ ܡܨܝ ܡܫܟܚܝ ܠܗ. ܫܡܐ ܓܢܗ ܗܢܐ ܝܠܗ ܐܫܘܪ، ܫܡܐ ܕܒܟܬܗ ܦܝܪܘܙܠܐ. ܬܠܬܐ ܕܐܗܝ ܕܘܠܗ ܟܬܝܒܐ ܠܐܟܐ ܫܡܐ ܕܗܢܐ، ܓܢܗ ܫܢܬܐ ܕ46، 47. ܟܠ ܟܬܝܒܐ ܝܠܗ ܫܡܢ̈ܐ، ܡܢܝ ܕܘܠܗ. ܐܫܘܪ. ܚܕܟܐ ܕܡܕܟܪ ܓܘ ܕܐܡ ܡܕܝܢܬܐ ܝܢܐ ܓܘ ܐܡܪܝܟܐ؟ ܓܘ ܐܡܪܝܟܐ ܟܬܝܒܐ ܐܗܐ ܒܪܘܢܗ، ܗܢ، ܒܪܘ ܡܡܘܢܝ ܗܘ ܓܘܪܐ، ܡܫܟܚ ܗܘܐ ܓܘ، ܗܢ، ܬܟܣܣ، ܐܡܪܝܟܐ. ܫܡܐ ܕܒܪܬܗ، ܐܝܬܠܗ ܬܪܝ ܕܐܢ ܒܢܬ̈ܐ، ܫܡܐ ܕܒܪܬܗ ܚܕ ܡܝܫܢܝܠ، ܒܪܘܢܗ ܪܢܐ، ܫܡܐ ܣܘܪܬܐ ܒܪܬܗ ܕܐ، ܗܢ ܝܠܗ، ܣܘܪܬܐ ܒܪܬܗ ܕܐ ܫܡܗ ܡܝܪܝܢܐ، ܫܡ ܒܪܬܗ ܕܐ ܡܝܪܝܢܐ، ܫܡ ܒܟܬܗ ܕܐ ܦܝܪܘܙܠܐ. ܒܒܗ ܐܪܡܢܝܐ ܝܠܗ، ܝܡܗ ܕܐ ܣܘܪܝܬ ܝܠܗ، ܐܗܐ ܟܢܘ ܐܚܪܢܐ ܒܟܬܐ ܐܫܘܪ. ܣܪܓܘܢ ܐܚܘܢ ܘܡܫܟܚ ܠܗ ܓܘ ܕܐ. ܪܒܐ ܨܦܝܝ، ܘܒܓܪܒܚ ܐܘܢ ܡܫܟܚܚ ܠܗ. ܪܒܐ ܨܦܝܝ. ܡܝܩܪܬܐ ܬܡܪܐ، ܐܡܪܚ ܩܕ ܡܡܘܢܟܝ ܠܐܟܐ ܓܘ ܐܪܡܢܝܐ ܡܢ ܩܕܡ ܚܫܬܗ ܗܘܝܐ ܝܠܗ ܓܒܝܪܐ، ܠܐܟܐ ܝܣܘܪ ܗܘܝܐ ܝܠܗ؟ ܠܐ، ܠܝܬ ܠܗ، ܝܣܘܪ ܠܐ ܗܘܝܐ. ܝܣܘܪ. ܨܦܝܝ. ܗܝ ܥܕܢܐ، ܒܣܒܪܐ ܝܘܚ ܩܕ ܐܗܐ ܚܘܪܙܐ ܕܝܢ ܪܒܐ ܡܢ ܒܢܝ̈ ܐܘܡܬܢ ܒܬ ܚܙܝ ܠܗ، ܘܩܘܪܒܐ ܥܕܢܐ ܒܬ ܡܫܟܚܚ ܠܗܘܢ ܚܙܡܢܘܟܘܢ، ܘܗܝ ܥܕܢܐ ܒܬ ܥܒܕܚ ܚܕ ܬܦܩܬܐ ܐܚܪܬܐ، ܡܢܕܪܫ ܗܕܟܐ ܒܝܘܪܟܐ ܕSkype، ܥܡ ܚܙܡܢܘܟܘܢ ܟܠܘܟܘܢ ܡܘܝܕܠ ܩܕ ܬܦܩܝܬܘܢ ܘܗܡܙܡܚ ܘܒܘܫ ܪܒܐ ܝܕܥܚ ܕܐܟܝ ܗܘܝܬܐ ܝܠܗ ܚܝܘܬܐ ܕܚܙܡܢܘܟܘܢ، ܒܘܬ ܒܒܝܗܝ ܚܕܟܐ ܗܩܝ، ܕܐܟܝ ܗܘܝܬܐ ܝܠܗ ܩܕ ܚܝܫܐ ܝܠܗ، ܘܐܚܪܢܐ ܠܐ ܝܠܗ ܚܙܝܐ ܚܙܡܢܗ، ܘܒܝܕܥܝܐ ܝܘܚ ܗܝ ܥܕܢܐ ܪܒܐ ܓܘ ܐܬܪܐ ܕܝܢ ܚܝ̈ܐ ܪܒܐ ܥܣܩܐ ܝܗܘܐ ܘܪܒܐ ܡܢ ܒܢܝ̈ ܐܘܡܬܢ ܚܝܫܐ ܝܢܐ ܘܗܕܟܐ ܬܘܠܩܐ ܝܢܐ ܐܘܕܠܐ. ܘܐܕܝܐ ܐܚܢܢ ܚܕܟܡܐ ܦܪ̈ܨܘܦܐ ܡܘܫܟܚܐ ܝܘܚ ܘܒܨܘܪܐ ܝܘܚ ܩܕ ܐܘܦ ܚܙܡܢ̈ܐ ܕܝܘܟܘܢ ܡܫܟܚܚ ܠܗܘܢ. ܐܝ ܪܒܐ ܚܕܝܬܐ ܕܗܘܝܢ ܓܢܐ ܓܢ. ܐܢܐ ܪܒܐ ܚܕܝܬܐ. ܐܢܕ ܪܒܐ. ܟܠ ܐܢܝ ܦܪ̈ܨܘܦܐ ܕܩܕ ܦܠܚܢܐ ܝܘܚ ܡܘܝܕܠ، ܟܠ ܩܕ ܟܠܘܫܐ ܝܘܚ ܡܘܝܕܠ، ܟܠܢ ܪܒܐ ܒܚܕܚ، ܐܗܐ ܝܠܗ ܢܝܫܐ ܕܝܢ ܩܕ ܡܫܟܚܚ ܠܗܘܢ. ܫܒܘܩ ܡܢ ܕܐܢܝ ܦܘܠܚܢ̈ܐ ܐܚܪ̈ܢܐ ܩܕ ܥܒܕܐ ܝܘܚ، ܘܚܕ ܡܢ ܦܘܠܚܢ̈ܐ ܝܠܗ ܡܫܟܚܚ ܠܗܘܢ ܚܙܡܢ̈ܐ ܩܕ ܬܘܠܩܐ ܝܢܐ ܚܕ ܩܐ ܕܗܘ ܐܚܪܢܐ. ܗܘܝܬ ܪܒܐ ܒܣܝܡܬܐ ܡܝܩܪܬܐ ܬܡܪܐ، ܘܙܘ ܪܒܐ ܚܕܝ ܠܝ ܩܕ ܗܘܡܙܡ ܠܢ، ܩܕ ܗܘܩܝ ܠܟܝ ܟܠ ܡܢܕܝ، ܘܕܐܟܝ ܕܐܡܝܪܝ، ܒܚܡܠܚ ܗܠ ܕܗܘ ܝܘܡܐ ܕܩܕ ܡܢܕܪܫ ܗܕܟܐ ܒܬ ܗܘܝ ܠܢ ܚܕܐ ܬܦܩܬܐ ܥܡ ܚܙܡܢܘܟܘܢ ܡܘܝܕܠ. ܘܐܢܐ ܐܢܝ ܫܟܠܘܟܘܢ ܕܟܠ ܒܡܨܠܝܢ ܩܕ ܟܠ ܚܙܝ ܠܗܘܢ ܒܢܝ̈ ܐܘܡܬܢ، ܒܠܟܐ ܕܒܫܟܠܐ ܝܕܥܝ ܐܢܝ ܐܢܫ̈ܐ ܡܢܝ. ܬܡܐ ܐܝܬܢ ܫܟܠܐ ܘܫ ܫܘܕܪܢܐ، ܬܡܐ ܐܝܬܢ. ܪܒܐ ܨܦܝܝ. ܟܠ ܒܫܩܠܢ ܘܡܨܠܝܢ ܓܘ ܗܓܝܢܐ ܐܬܘܪܝܐ ܩܕ ܒܢܝ̈ ܐܘܡܬܢ ܚܙܝ ܠܗܘܢ ܐܘܦ ܐܢܝ ܫܟܠܐ ܕܝܘܟܘܢ. ܐܕܝܐ ܒܠܟܐ ܕܐܝܬ ܚܕ ܡܢܕܝ ܓܘ ܠܒܟܝ ܬܢܝܬ ܩܐ ܟܠ ܒܢܝ̈ ܐܘܡܬܢ ܩܕ ܒܫܡܥܝܐ ܝܢܐ، ܒܚܙܝܐ ܝܢܐ. ܡܘ ܬܢܝܢ ܩܬܝ؟ ܒܛܠܒܢ ܒܣܡܘܬܐ ܪܒܐ، ܚܕܝܐ ܗܘܝ، ܡܢ ܕܘܝ ܪܚܩܐ ܗܘܝ، ܥܠ ܕܘܝ ܕܣܘܪܝܐ ܕܦܟܘܪܘܢ ܗܘܐ، ܟܡܐ ܣܘܪܝܝܐ ܝܢܐ، ܟܠ ܩܛܝܠܐ ܝܠܗ، ܟܠ ܥܕܢܐ ܦܟܘܪܐ ܝܘܢ ܗܘܐ ܒܟܝܢ ܩܬܝ، ܠܒܝ ܒܩܝܕ ܗܘܐ ܡܪܐ، ܟܡܐ ܚܛܝܬܐ ܝܠܗ ܡܠܟܘܬܢ، ܗܕܟܐ ܫܦܝܪܬܐ ܡܠܟܘܬܐ ܐܝܬ ܗܘܐ ܠܢ، ܟܠ ܦܘܪܦܣܠܗ ܚܕ ܐܢܫܐ ܠܐ ܫܒܩ ܠܗ. ܩܬܝ ܝܗܒܢ ܒܣܡܘܬܐ ܒܛܠܒܢ، ܣܒ ܒܣܝܡܐ ܗܘܝ، ܩܬܝ ܚܘܒܐ ܒܛܠܒܢ، ܕܘܝ ܠܐ ܗܘܝ، ܪܚܩܐ ܗܘܝ ܡܢ ܕܘܝ. ܠܐ ܦܬܐ ܕܡܠܬܢ ܟܠ ܦܘܪܙܝܠܗ ܦܪܩ ܠܗ. ܠܐ ܡܢܕܝ ܠܐ ܦܝܫ ܠܗ ܡܢܕܝ، ܝܟܐ ܡܢܕܝܬܐ ܐܣܝܪ̈ܐ، ܢܝܢܘܐ ܗܝܟ ܡܢܕܝ ܠܐ ܦܝܫ ܠܗ. ܐܢܐ ܪܒܐ ܒܚܕܝܐ ܝܘܢ، ܐܝܕܢ ܒܚܙܝܐ ܝܘܢ ܕܝ ܗܕܟܐ ܡܘܕ ܡܠܟܘܬܐ ܝܘܢ، ܓܢܝ ܘܐܚܟܝ ܒܚܕܝܐ ܝܘܢ، ܘܩܕ ܐܢܐ ܣܘܪܝܬܐ ܝܘܢ. ܒܚܕܝܐ ܝܘܢ ܕܝ ܐܢܐ ܣܘܪܝܬܐ ܝܘܢ، ܗܕܟܐ ܡܠܬ ܗܘܝܬ ܠܗ. ܡܠܬ ܣܘܪܝܐ ܡܢ ܟܠ ܡܪܓܝ ܓܪܒܝܬ ܠܗ. ܚܕ ܚܕ ܐܢܫܐ ܒܟܬܢܐ ܩܕ ܐܢܝ ܩܛܠܐ ܐܢܫ̈ܐ ܗܘܝܢܐ، ܠܐ ܒܕ ܡܘ ܗܘܝܢܐ، ܐܡܐ ܐܢܐ ܒܩܪܝܐ ܝܘܢ ܠܐ ܝܘܢ ܗܡܘܢܐ. ܟܘܢ ܡܘܕܝ، ܗܠ ܐܕܝܘܡ ܝܘܡܐ ܕܐ ܣܘܪܝܐ ܡܢ ܟܠ ܡܪ ܗܘܪܡܬ ܝܢܐ، ܡܢ ܟܠ ܡܪ ܐܢܫܘܬܐ ܝܢܐ، ܡܪ ܠܒܐ ܝܢܐ، ܩܐ ܟܠ ܒܥܝܐ ܝܢܐ، ܟܘ ܡܫܡܬܝܢܐ، ܩܐ ܟܠ ܥܒܕܢܐ. ܐܢܐ ܠܐ ܝܘܢ ܗܡܘܢܐ ܕܝ ܗܘܝ ܐܢܝ ܗܕܟܐ ܗܘܝܐ ܘܪܘܪܐ ܐܚܪܢܐ ܩܕ ܐܢܫܐ ܗܘܝ ܚܕ ܚܕ ܩܛܝܠܐ، ܠܐ ܝܘܢ ܗܡܘܢܐ. ܣܘܪܝܐ ܓܘ ܗܠ ܐܕܝܐ ܕܐ ܗܕܟܐ ܒܪܫ ܠܗ، ܠܐ ܬܦܩܢܐ. ܗܠ ܐܕܝܐ ܡܪܐ ܣܘܪܝܐ، ܒܕܐܗܐ ܥܕܢܐ ܕܐܕܝܐ ܚܙܝܡܘܢ ܡܘ ܝܠܗ ܓܘ ܕܘܢܝܐ ܒܥܒܕܐ. ܡܘܓܪܐ ܟܠ ܣܘܪܝܐ ܟܠ ܩܛܝܠܐ ܝܠܗ. ܒܐܢܝ ܐܢܫ̈ܐ ܠܐ ܗܘܐ، ܐܢ ܓܢܘܪ ܠܐ ܝܢܐ، ܚܕ ܫܡܐ ܕܣܘܪܝܐ ܐܝܬܢ. ܬܐ ܕܐܢܐ ܒܛܠܒܢ ܩܐ ܟܠ ܣܘܪܝܐ ܕܕܘܢܝܐ، ܝܘܡܐ ܗܘܝܡܐ ܗܘܝܢܝ، ܗܕܟܐ ܐܝܕܐ ܐܝܕܐ ܕܒܩܝܢܝ، ܐܙܠܝ ܥܠ ܡܠܟܘܬܐ ܕܣܘܪܝܐ. ܒܠܟܐ ܕܚܕ ܡܕܐ ܚܕ ܡܢܕܝ ܗܘܐ ܠܗ، ܐܠܗܐ ܒܠܟܐ ܟܘܡܓܘܬܐ ܥܒܕ ܠܗ. ܐܠܗܐ ܩܠܟ ܫܡܥ ܠܗ. ܐܠܗܐ ܩܠܟ ܫܡܥ ܠܗ. ܒܣܡܬܐ ܪܒܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܘܡ ܒܫܒܩܚ ܩܬܘܟܘܢ ܒܫܝܢܐ. ܐܢ ܒܝܕܥܝܐ ܝܬܘܢ ܒܘܬ ܚܙܡܢ̈ܐ ܕܡܝܩܪܬܐ ܬܡܪܐ، ܩܕ ܐܕܝܐ ܫܡܢ̈ܐ ܡܘܕܝ ܝܠܗ، ܡܝܩܪܐ ܐܫܘܪ ܐܓܐ ܩܕ ܝܠܗ ܓܘ ܐܬܪܐ ܕܐܡܪܝܟܐ، ܐܚܘܢܐ ܕܕܦ ܡܝܩܪܐ ܣܪܓܘܢ ܝܠܗ ܓܘ ܐܬܪܐ ܕܕܢܡܪܟ. ܒܛܠܒܐ ܝܘܚ ܡܢܘܟܘܢ ܫܬܦܝܬܘܢ ܩܬܢ ܓܘ website ܗܓܝܢܐ ܐܬܘܪܝܐ، ܓܘ Facebook، ܡܨܝܬܘܢ ܡܚܒܪܝܬܘܢ، ܗܡܙܡܚ ܥܡܘܟܘܢ، ܘܪܒܐ ܒܬ ܚܕܚ ܐܢ ܗܝܪܝܬܘܢ ܡܫܟܚܚ ܠܗܘܢ ܚܙܡܢ̈ܐ ܕܡܝܩܪܬܐ ܬܡܪܐ. ܘܓܘ ܒܫܒܩܘܟܘܢ ܝܘܚ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܝܢܐ ܡܝܩܪܬܐ ܬܡܪܐ. ܫܒܩܢܘܟܘܢ ܒܫܝܢܐ ܓܢܐ ܓܢ. ܟܠ ܕܘܢܝܐ ܣܘܪܝܐ، ܟܠ ܕܘܢܝܐ ܫܒܩܢܘܟܘܢ ܒܫܝܢܐ.